ଆସିଗଲା। ଆଜି ମା'ଙ୍କର ଗୁଟେ ଫେଭରେଟ୍ ଜିନିଷ୍ ମଗେଇଥିଲେ ପାର୍ସଲରେ। ମିଷ୍ଟି, ଦେଖମା କାଣା ଆସିଛେ ଧନ? ହଁ, ଖୋଲ, ଖୋଲ, କହିଦେ ତ। ଖୋଲ। ଆସିଗଲା ମିଷ୍ଟି, କାଣା ଆଇଛି? କାଣା ଆଇଛି ରେ? ମିଷ୍ଟି, କାଣା ଆସିଛି ଏଇଟା? କାଣା ଆଇଛି ରେ ଦେଖିବା? ମିଷ୍ଟି ଆଇର କାଣା ସାମାନ ଆସିଗଲା ଏଇଟା? ଇ ଗମଲା ଆଇଛି। ହଁ, ଗମଲା। ଗମଲା। ଆଇର ମନ ପସନ୍ଦ ଜିନିଷ ଆଇଛେ। ଇ ବାପରେ, ବଢ଼ିଆ ଗମଲା ପୁରା ଆଇଛେ ତ। ହଁ, ପୁରା ସୁନ୍ଦର ଗମଲା। ମିଷ୍ଟି, କେନ୍ତା ଗମଲା ଆଇଛେ ଧନ? ପୁରା ସୁନ୍ଦର। ସୁନ୍ଦର। ହଁ, କେତେଟା ଗଣି ଦେ ତ। ବସିକିରି ଗଣ, ବସ, ବସ। ଏଇଟା ୱାନ୍। ହଁ, ଗଣ। ଟୁ। Three, four, five. ଫାଇଭଟା ଗମଲା, କେତେ ବଡ଼ ବଡ଼ ଗମଲା। ଏଇଟା କେନ୍ତା କେନ୍ତା କଲର ହେଇଛେ କହ ତ ରେ? କାଁ ରଙ୍ଗ ଏଇଟା? ଏଇଟା କାଁ କଲରର? ଗମଲାରେ କାଣା କରାହବା? ଗଛ ଲଗାହବା। ମିଷ୍ଟି, ଆଉ କାଣା ଅଛି ଦେଖ ତ ଭିତରେ। ହେ ଦେ, ଏଇଟା ପ୍ଲେଟ ମାନେ ଅଛି। ଦେଖ। ହଁ, ହଁ। ଏଇଟା ହେ ଦେଖ। ହେ ଦେଖ। ସୁନ୍ଦର। ହେ ମା, କେତେ ସୁନ୍ଦର। ହେ ଦେଖୁଛୁ? ହେ ଦେଖ। କେତେ ସୁନ୍ଦର। ବଢ଼ିଆ ଗମଲା, ମେସୋରୁ ମଗଉ ସମସ୍ତେ। ବଢ଼ିଆ ହେଇଛି ପୁରା। ଏ ଦେ, ଘର ଅସନା ହବ ନାହିଁ, ଏଥିରେ ସବୁ ମାଟି ପାଣି ରହିଯିବା। ଇଆଡ଼େ ଦେଖ, ଇଆଡ଼େ ଦେଖ, ବାଏ କରିଦିଅ।